ໂຍມ ຄັນໂຍມເຮັດສິ່ງນີ້ໄດ້ນີ້ ຊີວິດຂອງໂຍມນີ້ຊິມີພະລັງງານດີ ຊີວິດຊິມີຄວາມສຸກ. ອັນດັບແລກ ເຮົາຕ້ອງຍ້ອງຄົນໃຫ້ເປັນ. ເຫັນຄວາມສຳເລັດຂອງຜູ້ໃດ ຍ້ອງໂລດ. ເຫັນລູກຫຼານສອບໄດ້ທີໜຶ່ງກໍຍ້ອງເອົາ, ບໍ່ແມ່ນຊິໄປເວົ້າໃຫ້ເສຍຂວັນກຳລັງໃຈ. ຂໍ້ທີສອງ ຕ້ອງຮູ້ຈັກໃຫ້ກຳລັງໃຈເຈົ້າຂອງເອງ. ມື້ນີ້ເຮັດໄດ້ບໍ່ດີ ມື້ອື່ນກໍຄືຊິດີເນາະ ວ່າຈັ່ງຊີ້. ຂໍ້ທີສາມ ຄັນເຮົາຊິເຮັດອີ່ຫຍັງດີໆນີ້ ໃຫ້ເຮົາເຮັດເລີຍ, ຢ່າໄປວ່າຈັກໜ່ອຍຈັ່ງເຮັດ ມື້ອື່ນຈັ່ງເຮັດ, ຢ່າຜັດວັນປະກັນພຸ່ງ. ຂໍ້ທີສີ່ ຮູ້ຈັກຂອບຄຸນສິ່ງທີ່ຢູ່ລອບໂຕເຮົາ. ເຖົ້າເອີຍ, ຂ້ອຍຂອບຄຸນຫຼາຍໆທີ່ເຈົ້າມາເປັນພັນລະຍາຂ້ອຍ. ລູກຫຼ້າເອີຍ, ພໍ່ຂອບຄຸນຫຼາຍໆທີ່ເກີດມາເປັນລູກຂອງພໍ່. ບັກດ່າງເອີຍ, ກູຂອບຄຸນມຶງ